ኦሪት ዘኍልቍ ምዕራፍ 23። ወይቤሎ በለዓም ለባላቅ ንድቅ ሊተ ዝየ ሰብዐተ መሣውዓተ ወአስተዳሉ ሊተ ዝየ ሰብዐተ አልህምተ ወሰብዐተ አባግዐ። ወገብረ ባላቅ በከመ ይቤሎ በለዓም ወአዕረገ ላህመ ወበግዐ ላዕለ ምሥዋዕ። ወይቤሎ በለዓም ለባላቅ ቁም ኀበ መሥዋዕትከ ወአሐውር እመ ያስተርእየኒ እግዚአብሔር ቅድሜየ ወቃለ ዘአስተርአየኒ አየድዐከ። ወቆመ ባላቅ ኀበ መሥዋዕቱ ወበለዓምሰ ሖረ ይስአሎ ለእግዚአብሔር ወሖረ ርቱዐ። ወአስተርአዮ እግዚአብሔር ለበለዓም ወይቤሎ በለዓም ለእግዚአብሔር ናሁ አስተዳለውኩ ለከ ሰብዐተ መሣውዓተ ወአዕረጉ ለከ ሰብዐተ አልህምተ ወሰብዐተ አባግዐ ላዕለ ምሥዋዕ። ወወደየ እግዚአብሔር ቃለ ውስተ አፉሁ ለበለዓም ወይቤሎ ግባእ ኀበ ባላቅ ወከመዝ በል። ወገብአ ኀቤሁ ወረከቦ ይቀውም ኀበ መሥዋዕቱ ወኵሎሙ መላእክተ ሞዓብ ምስሌሁ። ወመጽአ መንፈሰ እግዚአብሔር ላዕሌሁ ምስለ ነገር ወይቤ እመስጴጦምያ ጸውዐኒ ባላቅ ንጉሠ ሞዓብ እምደወለ ጽባሕ እንዘ ይብል ነዓ ርግሞ ሊተ ለያዕቆብ ወነዓ ጸዐሎ ሊተ ለእስራኤል። ምንተ እጼእል ዘእግዚአብሔር ኢጸአለ ወምንተ እረግም ዘእግዚአብሔር ኢረገመ። እስመ እምአርእስተ አድባር እሬእዮ ወእምአውግር እሌብዎ። ናሁ ሕዝብ ዘባሕቲቱ የኀድር ወኢይትኌለቁ ውስተ አሕዛብ። መኑ የአምሮ ለዘርአ ያዕቆብ ወመኑ ይኄልቆ ለሕዝበ እስራኤል። ወትሙት ነፍስየ ምስለ ነፍሶሙ ለጻድቃን ወይኩን ዘርእየ ከመ ዘርኦሙ ለእሉ። ወይቤሎ ባላቅ ለበለዓም ለምንት ረሰይከኒ ከመዝ አኮኑ ትርግም ሊተ ፀርየ ጸዋዕኩከ ወናሁ ባረከ። ወይቤሎ በለዓም ለባላቅ አኮኑ ኵሎ ቃለ ዘወደየ እግዚአብሔር ውስተ አፉየ ኪያሁ እትዐቀብ ለነቢብ። ወይቤሎ ባላቅ ነዓ ዓዲ ምስሌየ ካልአ መካነ ኀበ ኢትሬእዮሙ በህየ ዘእንበለ አሐዱ ኅብር ዘትሬኢ እምኔሆሙ ወኵሎሙሰ ኢትሬኢ ወርግሞሙ ሊተ በህየ። ወነሥኦ ወዐወዶ ውስተ ገዳም ውስተ ርእሰ ደብር ዘውቅሮ ወነደቀ ሰብዐተ መሥዋዕተ ወአዕረገ ላህመ ወበግዐ ላዕለ ምሥዋዕ። ወይቤሎ በለዓም ለባላቅ ቁም ኀበ ምሥዋዕ ወአንሰ አሐውር እስአሎ ለእግዚአብሔር። ወተራከቦ እግዚአብሔር ለበለዓም ወወደየ ቃለ ውስተ አፉሁ ወይቤሎ ግባእ ኀበ ባላቅ ወከመዝ በል። ወገብአ ኀቤሁ ወረከቦ ይቀውም ኀበ ምሥዋዕ ወኵሎሙ መላእክተ ሞዓብ ምስሌሁ። ወይቤሎ ባላቅ ለበለዓም ምንተ ይቤ እግዚአብሔር ምስለ ነገር። ወይቤ ተንሥእ ወስማዕ ወአጽምእ ባላቅ ወልደ ሶፎር። አኮ ከመ ሰብእ ዘይትየዋህ እግዚአብሔር ወአኮ ከመ እጓለ እመሕያው ዘይትሜአክ። አንሰ ትቤ ኢይገብር ወኢይነብበኒ ወኢያበጽሕ። ናሁ ለባርኮ መጻእኩ እባርክ ወኢይትመየጥ። አልቦ ጻማ ውስተ ያዕቆብ እባርክ ወኢይትመየጥ። አልቦ ጻማ ውስተ ያዕቆብ ወኢያስተርኢ ሕማም ላዕለ እስራኤል። እግዚአብሔር አምላኩ ምስሌሁ ወክብረ መላእክት ሎቱ። እግዚአብሔር ዘአውፅኦ እምብሔረ ግብጽ ከመ ክብረ ዘአሐዱ ቀርኑ። አልቦ ሰገል ውስተ ያዕቆብ ወአልቦ መቅሥም በውስተ እስራኤል። ወለለ መዋዕሊሁ ይትበሀል ለያዕቆብ ወለእስራኤል ምንተ ይገብር እግዚአብሔር። ናሁ ሕዝብ ዘይትነሣእ ከመ እጓለ አንበሳ ወይጥሕር ከመ አንበሳ ዘኢይነውም እስከ ይበልዕ ዘነዐወ ወይሰቲ ደመ ዘቀተለ። ወይቤሎ ባላቅ ለበለዓም ኢመርገመ ትረግሞሙ ሊተ ወኢባርኮ ትባርኮሙ። ወአውሥኦ በለዓም ለባላቅ ወይቤሎ ኢይቤለከኑ እንዘ እብል ቃለ ዘይቤለኒ እግዚአብሔር ኪያሁ እገብር። ወነሥኦ ባላቅ ለበለዓም ውስተ ርእሰ ፌጎር ዘየዐውድ ውስተ ገዳም። ወይቤሎ በለዓም ለባላቅ ንድቅ ሊተ ዝየ ሰብዐተ መሥዋዕተ ወአስተዳሉ ሊተ ዝየ ሰብዐተ አልህምተ ወሰብዐተ አባግዐ። ወገብረ ባላቅ በከመ ይቤሎ በለዓም ወአዕረገ ላህመ ወበግዐ ላዕለ ምሥዋዕ።